ผู้ดูเห็นมันละสองดูสองเรื่องการละถ้าสองมุ่งละมีจอนนายเย่นั่นท้องงานกูเนี่ยสัตว์ละใบนูเวบาลละสักคนนายเย็นดิจาราบริณิยะด้วยยังคงได้จิ้มในมิวเนี่ยสิกรียักเว่ยพังละยึดได้สองลองอันเดียธรรมยงนี้กันจิ้มอุจิบาบิดอเตียงกูชิคินเตียงกูนิดเดตียงเนี่ยมุ่ยเนี่ยเตียงเนี่ยเบียวเตียงกูมีนู่เตียงกูตั้งบูชาดีชิจากงโดตุรกงอมปองดูอันด้วยเซียนเจ็บบาดยุลูอันเดธรรมะทวีวารุณกาลังวารุณตรงนั้นเป็นตรงตั้งการอเชียนตรงดงจอดูอ่ะส่งส่งให้เลยมีหลงดูเด็กกูจะชอบเจียมเซียนเจ็บบาดเดธรรมะทวีเวจีไหนพอจะอัดโดปิดการต้องบ่งดูดเวนต้องดันดับปิดการนิเกะงายดูดเวนเองกุฎรานิเกะเป็นสกันนิบะตุมนาวันไหนลาโดดานานิตันตะต้องดังกุฎังซาสิ่งวิพอจะอัดโดลูบินเนี่ยยูซันบ่าวเตียดอปาเตียดอเตียนานี่เดตุรกองดิอลุยีเซ่นั่นน่ะมะกว่าหลู่ยะบาดิหลู่บี้ยูเสียดิฉิเตดิญาตอบาผิ่งกะดอหลู่ดาเนปะตะยหลู่บี้ปี้ดาเวหลู่บี้ปี้ดาเวเนปี้นี่จะกะนี่หลู่บี้ยูเสียดิฉิดาอยู่โบฮ้อมะลุดาจังโมหลู่บี้ยูซั้นบาอ๋อดิเตียรอเมจีกะพะยาชินโกรอเมจีป่วนท้นปอบ้องลุนาจาเดเตียรอพระอาจารย์กุรอมญาติเยเตียนတော်ดิกูမပြောက်မပြက်အောင်တန်ခါတော်အရှင်မြတ်ဒီကဆောင်ရွက်တော်မူလာလို့ဒီလိုတရားပွဲကြီးကျင်းပရဒီလိုဆုံးလုံးလူတဲ့အလူတွေကျင်းပခွင့်ရတရဏဂုံဆောက်တည်ရတဲ့ကုသိုလ်တွေရဒါကြောင့်မို့တရားတော်ကိုမဟုတ်သိမီမနာသိမီမှာတရားပိုင်ရှင်အစစ်ဖြစ်တော်မူသောအစိမ့်ရယသုံးလောကထောက်ထားတတ်ပင်ကိုဘုရားရှင်ကိုတော်မြတ်ကြီးအားဘုရားတရားတန်ခါယရဏမြတ်သုံးပါးတို့ရဲ့ဂုဏ်တော်ကျေးဇူးတော်တွေအာယုံပြုပြီးတော့လက်အုပ်ချီမှုရှိခိုးကြပါဦးစို့တိမန္တလေးစရံတန်ခါနခတ္တပရိဝါရီတံသန္တမံတိတလောဘသဇနတန္တာပနန္တကံပညာသက္ခုကရံပူဇေဗုဒ္ဓဘုံနိုင်ဓုမန္တလံတိမန္တလေးစရံတံခနခတ္တပရိဝါရီတံသတ္တမံတိတလောဘသဇနတန္တာပနန္တကံပညာသက္ခုကရံပူဇေဗုဒ္ဓပုံနိုင်ဓုမန္တလံတံခနခတ္တပရိဝါရီတံအရိယရှစ်ပါးတပိသံတံဝကအတိဟုသောနခတ္တယာခြေတကားတို့ဝေငါပချံယံလေယံအပ္ပံပိထသောသတ္တမံတိတလောဘသံအစနတန္တပနာတကံဓမ္မခန္ဓာပေါင်းက8400အေးမြချမ်းကြည်သောတရားအယောင်တို့ဖြင့်မြန်မြောင်လန့်စွာတတ္တဝါတို့ဤဆက်တပြားညီလောင်သည့်မိကိုအပြီးတိုင်ငိမ့်သက်လေငိမ့်သက်တော်မူနိုင်ပါ၏ထသောပညာသကုကရံလေးယသစ္စာနည်းနည်းစွာကိုကောင်းစွာမျောရှုဉာဏ်ပညာသက္ခုကိုလည်းပြုတော်မူတတ်ပါမိထသောတိမန္တလေးမေဇေတိုက်တော်အဝန်းတွင်မတ်အလတ်ချင်းကျဲလန်းသုံးတွင်နိုင်စရံစရံတံမြင့်မွန်နိုင်ရာဗောဓိချာကိုလက်ရာယစ်ထကြွတော်လှဲ့လေလေလှဲ့လေတော်မူတတ်ပါမိထသောဗုဒ္ဓဘုံနိုင်ဓုမန္တလံသစ္စာလေးပါးတရားသိမြင်ဖျားရှင်ဟုยองผิวปาทุ่งลาภิวงโกเทศานิพพานเตียติเมพญาရှင်หุยองผิวปาทุ่งลาภิวงแก่ตัวพญาရှင်กุรอมญาจีโกอหังตุรตุเมหลุเนนัตโตจีนัตยามโยเตียฮ้อเมพญาตะบิดอนติมยังตุรตุเมหลุเนนัตโตจีนัตยามโยเตียฮ้อเตียอนันจามเมพญาตะบิดอนโตติปูเสปูสามาမင်္ဂလာစရဏလက်ဥဇာနိုင်ကြည်စွာကောညောပူဇော်မြတ်လို့လက်အုပ်မိုး၍
สิขุกรยาบาคงอีอชินพยาอิมินาพุทธะปะนามินาอิตุพะยาศีอาชิคุยะจังผิดตปะนามะสีระนาจังมีมะองเตงิอองฤติฤออมิยะเมตยาพ้อเมพะยาตะบิดออาโนอัมมังกัมมังเตงิอองฤติฤออมิยะเมตยาพ้อตยะนาจะเมพะยาตะบิดอโตอาสยะมิงคลันต้วนบันนะตันยัมมังอปองอองจองอองยาอองมิงคลาติอัตถุบวันตุมีจีลักขันมล้วนละตุสัสสะมะตุอมันเมนဖြစ်ပါစေတတိအစိမ့်နေရသုံးလောကထောက်တာတပ်ပင်ကိုဘုရားရှင်ကိုတော်မြတ်ကြီးအားဘုရားတရားတန်ခါယရဏမြတ်သုံးပါးတို့ရဲ့ဂုဏ်တော်ကျေးဇူးတော်တွေကိုအာယုံပြုလက်အုပ်ချီမှုရှိခိုးလို့ပြီးမိမိတို့လူလားတောင်းတတဲ့အတိတ်ပထနာအောင်စုမင်္ဂလာတွေတောင်းစုပြုပြီးတော့တရားတော်ကိုခေါ်ကြအနာကြဆုဆိုတော့ဒါနနိတန်တပုတ်မြန်မာလူပြောတော့လှပင်းရင်ယူစမ်းပါအောင်လှပင်းရင်အခုတရားနာနေတဲ့သူတော်ကောင်းတွေအလှမလှဘူးလားလှဘူးလားလှပင်းရင်မလုပ်ရမှာအခုယူတဲ့လူများလားမယူတဲ့လူများလားဟမ်ဘာယူတာလူတယ်ဆိုတာလူပြီးယူစရာတွေရှိတယ်ယူတဲ့ရအောင်ပင်စီမေဘိခဝေဒါနေအာနိတန်တံကတမိပင်စဘဟုနောဇနတံပိယောဟောတိတန်တော်နံပဇံတိဂိဋ္တိတတ်တော်ကလျာဏောဂိဋ္တိတတ်တော်အဘုတ်ဂိသတိဂိဟိဓမ္မာအနုပကတော်ဟောတိကာယတ္တဗေဒပရံမရဏံသူကတိံလောတကံလောကံသူကရိတကံလောကံဥပပိစတိလူပင်းယူစရာတွေရှိတယ်အဲ့တန်တွေကိုမယူကြလို့ခက်တယ်လမ်းမှာပဲကားဖို့ပဇင်းတို့တုတ်တန်အနေနဲ့ကတော့စာကြည့်လာလို့တုတ်တန်ကိုဟောဖို့တုတ်တန်ကတော့စိတ်ထဲစွဲပန်းလာအရင်လဲဟောဘူးပါဒါပေမဲ့မြန်မာလူနာမည်ကြတော့ဘလို့ပေးလိုက်မလဲဆိုတော့ကပိယာကြီးပြောတယ်ဥွှေ့ကြီးဆိုဖះเออหลุกณีญาติยังก็တော့หลุပြီးရင်ယူစမ်းမအောင်လို့ခေါ်လိုက်หลุပြီးဘာယူရမှာဘူးหลุတဲ့သူတွေကหลุပြီးယူခြင်းတော့หลุတာမျိုးတော့မဟုတ်ဘူးဒါပေမဲ့หลุပြီးရင်ယူစရာကရှိတယ်တဲ့အဲ့ဒါလေးသိအောင်ဟောပေးခြင်းပင်စီမေဘိက္ခဝေဒါနီအာနိတန်တဒါနီအလုအတံပေးလူရအခါ၌အာနိတန်တယူစရာအကျိုးတို့သည်ပင်စဤမေ၅မျိုးတို့ပေးသည်ဒါနအကျုံ၅မျိုးဟောမှာအဲ့ဒီ၅မျိုးကိုရအောင်ယူတဲ့မယူရင်လူတာအလကားပဲအဲ့လူတော်ပြောင်းလိုက်ချင်းမယူရင်လူလိုက်တဲ့အတွက်ကုသိုလ်လေးလူတုံးတော့ရသွားမယ်နောက်ပိုင်းယူစရာတွေမယူရင်အကျိုးနည်းတယ်ပြောတာလူတော့လူဘူးတယ်မို့လားလူတဲ့သူမှအကျိုး၅မျိုးပေးတယ်အကျိုးဘယ်နှမျိုးပေးကတ္တမေပင်စံအဘယ်၅မျိုးတို့ဤဟူမူကားဘဟုနောဇနတ္တပိယောဟောတိလှူတဲ့ပုဂ္ဂိုလ်ကိုဘေးကလူတွေနဲ့တွေကဝိုင်းချစ်ကြသည်ဟုတ်လားလှူတဲ့သူကိုဘေးကလူတွေနဲ့တွေကဝိုင်းချစ်ကြသည်တခုတော့ရှိတယ်လူတာနဲ့ပတ်သက်ပြီးတော့လေအလူမလူပဲနေတာကမှတော်သေးတယ်လူပြီးရင်အဲ့ဒီလူကိုမုန်းသွားရောအဲ့လိုရှိဘူးတယ်ကြုံဘူးလားအမလေးတချို့ဆိုရက်ွက်တွေရွာတွေမှာလေစတုစီသာဆိုခေါ်ကြွေအမလေးခေါင်းပေါင်းကြီးနဲ့တိုက်ပုတ်အင်းကြီးနဲ့လာဟိစားကြစားကြဆိုကြွေအိုးစားတဲ့ဆိုတဲ့လူကတန်းစီပြီးတော့စီကံတကြစားမှလားကျုံတယ်လို့စားမှလားကျုံတယ်လို့စားမှပဲအဲ့ဒီကြတော့အလူရှင်ကကြည်နတ်လားမကြည်နတ်ဘူးကိုယ်လားအလူစားတဲ့စတုတိသာကြွေးတာစားတဲ့ဆိုဟေးဟိုကဟိုလိုထိုင်ဒီကဒီလိုထိုင်နေအလူရှင်ကအော်ရောငေါ့ရောထမင်းတလုံးအငေါ့ခံပြီးစားမဲ့လူမျိုးမရှိဘူးဟုတ်လားလှူတော့လှူတယ်တဲ့ဗဇက်ကမမထန်ထန်ကြမ်းကြမ်းနဲ့လှူတဲ့သူတွေမရှိဘူးလားရှိလားအိုးသူတော်ကောင်းတို့လှူတဲ့သူသူများချစ်သည်တချို့ကလှူတော့လှူတယ်သူများချစ်တဲ့အကျိုးကိုမယူဗဇက်ကအပေါက်ဆိုးပြီးလှူသည်ဟုတ်လားလှူတော့လှူတယ်မယူတဲ့သူတွေတပုံကြီးဒါပေမဲ့လှူပါတယ်အခုတရားနာနေတဲ့သူတွေအလှူမလှူဘူးလားလှူလား
เอ้กูดูเรดูเรกูดูเรสระลาทำยังลูกช่วยได้ละยุ้ยไปได้ละฮะกูลูลูโรเชนลาทำยังลูกช่วยได้ละยุ้ยไปได้ละฮะยุ้ยไปดออ่ะไปมาขยันเลยดูมองอยู่บ่ประตูอาซาทวนไล่เลยประตูลูกไปได้ลิฮัตโตมดามลูกไหนอเมริกาเจ้าไหนไหนเจ้าไหนไหนโอ้สาเรลูกกูเอบีอยู่บ่อ่ะคุณรู้เหรอโยโย่รู้ล่ะล่ะไผ่ด่าล่ะอ๋อไผ่ดอมันไผ่ขันอ่ะเนี่ยดูอ่ะมะม่วงน่ะม่วงน่ะโอ้ตูรอกองโหลุบี้อยู่ไล่ซ้ํามาบาอยู่อ่ะเมกูโกตูเนี่ยฉิดแต่ดักกะเล้กูอยู่ไล่ซ้ํามามะลุไหนนี่บ่เด้ลุไหนโลชิลุไหนตะหลอกกะเล้ตูไล่ตั่จีโหเว้ยไอ้จาจ่อไก่จ่อไผ่เด้ไอ้นี้หน้าจิ้นจาจ่อมะไผ่กูไก่เย่บ้าโลเตะมาไม่เตะล่ะရှင်းလားခုပြောတာလူတော့လူတယ်မယူဘူးတဲ့လူရင်ရနိုင်တဲ့အကျိုးတရားဘယ်နှမျိုးလဲဟေးလူတဲ့ပုံကိုယ်တွေယူလိုက်စမ်းမှာအဲ့ဒီအကျိုး၅မျိုးလုံးရအောင်တင့်လူတဲ့သူကိုအများကဝိုင်းချစ်သည်ဟေးလူမမုန်းခံရတာဒီအများကြီးရှင်းလားဒီလူတွေဟေးဘသူလန်လန်ကျွေးမှလားဖိတ်ပြီးတော့ကျွေးမှလားဟမ်တို့ရွာလိုက်ခဲ့တို့ရွာလိုက်ခဲ့တို့ရလုံးကိုဟေးဆိုလာကြတာလေဘယ်တော့ပျော်စရာကောင်းတဲ့အမွေဟိုတနေ့ကမေတို့အရွာတို့စကိုင်းကသောတာပန်ရပြန်တော့သောတာပန်တရက်စပင်းစိတ်ထဏောဆိုတော့၃ရွာပေါ့ဟိုကြည့်ပြီးတော့လေအစဉ်ပြေတဲ့လူလည်းရှိတယ်မပြေတဲ့လူလည်းရှိတယ်တခါကြီးခေါ်ပြီးတော့ညီရင်းညီမတွေနဲ့ကဲတို့ဆန်အိတ်တွေမာလို့ရလားမာဆန်းဆို၄နာရီမာလိုက်တာ၄နာရီကွယ်ဆန်ကားရောက်နေတယ်ရောက်မယ်ဆိုရင်ကဲဝေချမ်းရအောင်ဆိုဆန်ကားကမလာလူတွေကရောက်လာအိမ်မှာရှိတဲ့ဆန်ခွန်အိတ်ချပြီးတော့ဝေတာနောက်မှဆန်ကားရောက်လာဆန်တပြည်ငွေ900ဆန်တပြည်ငွေ900ဝေပစ်တာဟေးဘျိုးဟစ်လိုက်တာဘလို့လူတာဘျိုးဟစ်လိုက်တာကဲမရှင်းလဲရှင်းလားတအိမ်ကိုဆန်တပြည်ငွေ900ဆန်တပြည်ငွေ900ဟိုးအကုန်လုံးကကြည်နဲ့လို့ဝန်တာလို့ချစ်လို့ဖိတ်တာပါသေးလားဘလို့လို့လူတာပြိုးဟစ်ပြီးလူနာရန်ကုန်ကလူတွေကပြိုးမဟစ်ဘူးဘာလို့တာလဲဖိတ်စာဖိတ်စာဆိုတာဘာအောင်မဲ့တယ်ဖိတ်တယ်ဖိတ်တယ်ဆိုတာဘေးဖိတ်သွားတာဒီမဲ့အစင်ပြေအောင်ပြိုးလိုက်စမ်းမေးတဲ့ကုသိုလ်လူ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 တဲ့ကုသိုလ်ကိုလူပြီးလို့ရှိရင်တဲ့သူများချစ်တာလေးကိုရအောင်ယူယူဘူးလားလူတော့လူဘူးတဲ့လူမှသူများမုန်းတာတွေတပုံကြီးอ๋อဒီမှာရန်ကုန်မှာတော့လေကြုံမှုပါတယ်ကြားရပါတယ်မွေးနေ့မွေးနေ့နဲ့မလုပ်ခလန်းလှုပ်လာမွေးနေ့အလူလူရတာလေအမလေးတခါမွေးနေ့အလူလူလို့တရားပွဲဟောလို့ပင့်လို့သွားဟောပါလေဘာတရားဟောလိုက်လဲမြတ်တော်အလူလို့ဟောလိုက်တာမြတ်တော်မွေးနေ့ဘာမွေးနေ့လဲမြတ်တော်မွေးနေ့ဆိုတာဘာလို့မြတ်နာလဲဆိုရင်လက်ဖွဲ့များများရလို့ဟုတ်လားရန်ကုန်ကလူတွေမွေးနေ့တွေဘာတွေမလူလားလူလားကိုမွနေပဲကုသိုလ်လုပ်တာပဲဗျိုးဟိပီကျွေးလိုက်စမ်းမှာကွယ်ထမင်းကျွေးလိုက်ကျွေးလိုက်မဟင်္ဂကျွေးလိုက်ကျွေးလိုက်ကြာသာကျွေးလိုက်ကျွေးလိုက်ကိုကျွေးနိုင်တဲ့လောက်ကျွေးပြလိုက်ဂုံပိတ်ပေါ့အခုတော့ဖိတ်စာနဲ့ဆိုတော့လေအမလီလက်ဖွဲ့နိုင်တဲ့လူကိုဖိတ်တာလားမဖွဲ့နိုင်တဲ့လူဖိတ်တာလားအေးသူတို့ကမြတ်တော်မွေးနေခြင်းပါနောက်လာရင်လာမှာမြတ်တော်အတုပါတွေပါတယ်အိုးသူတို့ကောင်းတို့လူပြီးရင်မလုပ်ရမေးอยู่ยามเด้ตุบี้ไม่อยู่ได้ตุนี่ชုံล้นน่ะตะชู้กันหลุนเล่หลุนอ่ะเด้ตุบี้ยินตุนเนี้ยฉิ่มแห่อโจโกยะดีดาบิเม้ลุอปอกซูหลุนได้อะตั่วจองโมตุนเนี้ยฉิ่มแห่อโจโกไม่ย่าดอกบูเด้หลุรอดหลุนได้ไม่อยู่บูไม่ชုံน่ะชုံล่ะหลุนได้ล่ะตุนเนี้ยฉิ่มอ๋องหลุนได้ล่ะตุนเนี้ยฉิ่มอ๋องหลุนได้ล่ะဘာပြောပြောဈေးထဲမှာကိုကဈေးရောက်နေလေကိုအင်းအလူရှိတယ်ဆိုတော့ဒစိမ့်လို့ပြောဟစ်လိုက်ပေါ့ခုတော့ဟဲ့လားမဟစ်မုန်းပေါ့အဲ့ဒီကောင်မမှတ်ထားသူ့လူကြတော့ငါမဖိတ်ဘူးငါလူကြရင်ကုသိုလ်လုပ်ရင်အများချစ်ရမယ့်အလုပ်ကိုအများမုန်းကုန်တာလေတပုံကြီးဒါရန်ကုန်ပါလေဒိုတော်ကတော့ရှင်းတယ်တို့ကတော်သားဒီလူတွေကြည့်ရတာလေရန်ကုန်သူရန်ကုန်သားနဲ့မတူပါဘူးမြို့ကလားတော်ကလားတော်ကဆိုပြောဟစ်လိုက်ပင်စီမေဘိက္ခဝေဒံနေအန်တိတန္တာအလူလူတဲ့နေရာမှာအကျိုး၅မျိုးရှိကြလေကုန်ဤအများချစ်အောင်လူတတ်ပါစေအဲ့ဒါလိုလူဖို့အရေးကြီးသည်နောက်တစ်ခု
ตันโดนังบาซันดีตันโดนังบาซันดีตันโดตุรองกงโนดีนันโทลุชินเยอทังโกบาซันดีอนิสะชิงกะยุลาจะลีกงอีอลุลุเรปกโกดีซีโกอลุกันปกโกดีเดมาตะเกโกตุรองกงตุเมตลองดีอชิญเมตดีอนิสะชิงกะยุลาจะลีกงอีอุซโนซนลองเนวาเรนตงละฮอล่ะเผยยะลองละตะเนงนี่นี่วาเรนตงละลองลองน่ะบ่ตะยะโกบะนะบาลองสิ253ยะลองสิตะบัด9ยะมาบะนะยะลองตะเนงนี่ตะยะอ๋อจันเนยะดออะชิญพะยาโรผัดตางัดฉิงงัดเอลุล่ะအမှန်ကတော့အနီးနားချင်းတိုင်ပင်ပေါ့တန်ခါလေးရှိသမျှတပြည့်တော်တို့ကဒီမှာတနင်္ဂနွေလောင်းမှမယ်ဟိုဖခင်ဟိုကစနေလောင်းမှဖခင်ဟိုကဗုဒ္ဓဟူးလောင်းမှဖခင်သူ့နေရာနဲ့သူခွဲလောင်းရင်ဘယ်တော့ကောင်းလို့ဟုတ်လားဒါပါတနင်္ဂနွေလောင်းဟိုဘက်ကစနေလောင်းလို့ဟိုဘက်ကဗုဒ္ဓဟူးလောင်းလို့ပေါ့ဒါပေမဲ့ဝါတွင်းဘဏ္ဍာလာလောင်းတာအခုဒါသုံးသိန်းသုံးသိန်းအောင်ပွဲမဟုတ်ဘူးသုံးသိန်းရှုံပွဲဘာလို့တော့ဆိုနာဟောကလေးကဆုံးမလောင်တော့ဘူးတပည့်တော်တို့ပြီးပြီတဲ့အဲ့ဒါအောင်နာလားရှုံနာလားခပြောပါအောင်ခိုင်းအရှင်ဘုရားတို့တဲ့တပည့်တော်ဝါတွင်းသုံးနာပဲလောင်းမယ်ကြံနဲ့ဝါဘတော့ကြိုက်တယ်လို့ကောင်းနာကအမလီလန့်အာယုံပြုတ်ကြည့်လိုက်တန်ဝတ်ထီတို့ဘာတို့ဆိုရင်လေညာစကြိုတို့ဆိုရင်တန်ခါတော်တွေကိုဝါတွင်းမဲ့လောင်းနေများထင်သလားလောင်းနေမှာပဲဟုတ်တယ်မလားဒီအားတော့နာပါတယ်အခုကဆုံးသိမ့်ဘာအောင်တော့လောင်းမှမလောင်းနိုင်ဘဲနဲ့ဘာဟောရတော့မကမ်းဘူး။ကဲဘလို့အောင်အောင်ဟောရမှာတော့ပြောတယ်မအောင်ကဲ။ဟာတပည့်တော်တို့လောင်းမှအောင်မယ်ဖေဖေရဲ့ဘယ်နဲ့ဘယ်နဲ့ဘယ်နဲ့လားဘယ်နဲ့လားဘယ်နဲ့လားဆက်လောင်းမှအောင်မယ်ဆမကုသိုလ်အောင်ပွဲ။အခုဝါတွင်းမဲ့လောင်းတဲ့ဝါပါပြီဆိုတော့မလောင်းတော့ကုသိုလ်ကဟိုအဲ့ဒါမှတ်ခရော။ဒါဆိုနောက်မပင့်တော့ဘူးတရားဟော။ဘေစီမေဘိက္ခဝေဒံပင်စီမေဘိက္ခဝေဒံနေအာနိတံသာအလူလူတဲ့နေရာမှာအကျိုးငါးမျိုးရပိုင်ခွင့်ရှိကြလေကုန်ဤအဲ့ဒီအကျိုးငါးမျိုးရပိုင်ခွင့်ကိုဘယ်သူမှရအောင်မယူနိုင်တချို့တချို့ငါးပါးလုံးရအောင်မယူနိုင်ကြလေကုန်ဤတန်တော်ပညာရှိသူတော်ကောင်းတို့သည်နန်းထောအလူရှင်ရဲ့အထံကိုပဇန်တိချီကကြလေကုန်ဤအလူလူတဲ့အလူလူတဲ့အလူလူတဲ့ပုဂ္ဂိုလ်ကိုဆရာတော်တန်ခါတော်အရှင်မြတ်တွေကချွတ်ချီးကြောင်းတယ်ဟုတ်လားဘာမဲ့ပြောပြောအလူလူတဲ့လူကိုချွတ်ချီးမြောက်လို့ဆိုအခုဒီကဆုံးလောင်းရတယ်နိဘာကရမို့လားဘာကရဆုံးလောင်းတဲ့အသင်းဒီအသင်းကိုတန်ခါတော်တွေကဆုံးကမလာဘူးလားလာလာမိုးရွာလဲလာတယ်နေပူလဲဟေးမိုးရွာနေပူလာတယ်ဆိုတာလောင်းတဲ့သူတွေကိုကြည်လောင်းတဲ့သူတွေဆုံးထမင်းဆုံးဟင်ကောင်းမန်းသိလို့လာတာလားတနာလို့လာတာအခုတန်ခါတော်အပ253000လေးဒီတက္ကကမတွေလောင်းနေတာအဲ့ဒီတန်ခါ300လောက်သာကြွမလာဘူးဆိုရင်ဒီလူတွေဆုံးလောင်းတဲ့အလူမဖြစ်ဘူးဟုတ်လားဒီကမလောင်းလေတခြားဆုံးခံစားရတာပဲဒီကမလောင်းလေဆုံးရိုက်ပို့မဲ့လူတွေရှိနေတာပဲဆုံးခံကြွတဲ့တန်ခါတော်အရှင်မြတ်တွေကဆုံးထမင်းဆုံးဟင်းလိုချင်လို့လာတာလားလောင်းတဲ့လူတွေကိုတနာလို့လာတာဟုတ်ကဲ့လားတေးကြလားသူများပြောမှတနာလို့ပါအမလေးသူတို့ဆုံးလောင်းရင်လည်းဘာလို့ကိုတော့တိတ်မတိုးနဲ့ဟောလုတ်သေးတာဒီပြောတာမဟုတ်ဘူးတခြားမန်းလေးကိုတော့တိတ်မတိုးနဲ့အာကိုတော်တို့ကလည်းခက်တာဒီကိုတော့ဟောကဲလူလဲလူတွေရစရာကုသိုလ်မယူတော့ဘူးတဲ့အကုသိုလ်တွေသွားပါကုန်ရောဟုတ်လားဦးဇင်းတော်မန်းလေးတော်ဆုံးခံမှုတဲ့စခိုင်းတော်ဆုံးခံမှုတဲ့ဟိုမွန်ပြည်နယ်ဘက်တော်ဆုံးခံမှုတဲ့ရန်ကုန်တော်ဆုံးမခံဘူးသေးဘူးနောက်နှစ်တော့ဒီဘာကရာဆုံးလောင်းနေလာဆုံးခံအောင်မှာပဲကို့လည်းဟောက်ခံမှာဟိုကိုတော်ရှိမတိုးနဲ့မျက်မှန်ကြီးနဲ့သောဆုံးလောင်းပြီးအကုသိုလ်ယူနေတဲ့လူတွေတပုံကြီးတဲ့ဆုံးလောင်းတို့အလူရနိုင်တဲ့ကောင်းကျိုးတွေကိုတော့မယူမဟုတ်တာတွေကိုယူနေကြဒါတွေကတပုံကြီးဒီနေရာမှာတော့နည်းနည်းလေးဒါလေးကိုအကျေချက်ပြောပါမယ်တန်ခါတော့အရှင်မြတ်တွေကိုလူတဲ့စီကိုမကြွဘူးလားကြွပါပစ္စည်းလိုချင်လို့လားလူတဲ့လူတနာလို့လားဒါပေမဲ့ခက်တာကလောင်းရလူရတဲ့လူတွေကကိုတော်တွေကိုတနာလို့လူလာဆိုတဲ့စိတ်ပေါ်နေကြနေကုန်၏သူတို့မလောင်းရင်ပဲငတ်မဲ့ပုံမျိုးအမလီဆရာတော်တန်ခါတော်တွေကိုသီလတမာတိပညာနဲ့ဘယ်တော့မှမငတ်ဘူးအခုတော့လူတဲ့လူတွေကလေဒီပြောတာမဟုတ်ဘူးနော်ဒီမှာဟောတာတော့ဟုတ်တယ်ဒီဟောတာမဟုတ်ဘူး
โอ้ดูรู้กองโน้ตชดชดสงครามเดินนี่ฮะกูยังเนี่ยอุจินเนี่ยก็อเมริกาน่าจะยังกองโน้ตลู่เร่อปองมิวเนี่ยโอ้จ้าเฮจ้าทารีจงบูดีกองนั่นละมากองเนี่ยโอ้เนี่ยจ้าออร่าบีไอ้ที่โอกาสาดูอตุยมุรุบารุญารุสุริฮารีออร่ามันลงเนี่ยสงครามเนี่ยกูดูยามีกูดูอยู่ว่ามาบารีอยู่นี่ละอากูดูเรียอยู่เนี่ยจ้าลีกอีมาลองนางามาโดเดดีอีถ้าสุดน้องเนี่ยจะยังไม่มาเป็นเราดองเนาะกูเล่นติ้งหัวจิ้มข้านาดานี่จะมาอีมากองนั่นเนี่ยเดินลามเป็นเราดาหัวมากก็โยนเราหัวเป็นเราหม่อมนั่นโดนนั่นบาซันดีทีนี้ยามันเนี่ยลิบย้อเสียลิชิดน้องส่งไปมาพยาเชิงกรมยังเยอะการทันระบบข้อทันเลยทันได้ปัจจัยพี่ดูแต่ถ้ามันเนาะปีโอข้อดีตัดดัมดัมมาอนุกรรมตถาคตโนปิโยหติตันตันธรรมังอนุกัมมาตัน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 ังตุรังกองโนอิธรรมังอสงมะสกาโกอนุกัมมาโอไลนาปิโดตถามาโนปิหลุเรปกโกติปิโยหติฉีม้วนฉิเสียกองละบาบิอิอลุศีอลุศีนี่หายังไม่หลุเด้ปัญญาศีตุรังกองเสียนตมะริเยอสงมะโกขันอยู่ปิมาหลุเด้ห่มล่ะဒီတိုင်းလူတဲ့ပုဂ္ဂိုလ်ဟာအတိညာမရှိဘဲနဲ့လေဆရာသမားကောင်းမရှိဘဲနဲ့လူပြီးပြီးတာပဲလူတဲ့ပုဂ္ဂိုလ်တွေတပုံကြီးဖယားရှင်ကိုတော်မြတ်ကြီးကိုတော်တိုင်းရွှေနှုတ်တော်ကထုတ်ဖော်ပြီးပြောသည်အိုးအလူလူတော်မယ်ဆိုရင်ပညာရှိသူတော်ကောင်းတွေစီအနည်းအဆချင်းကပ်ပြီးမှလူသင်းတဲ့အလူမျိုးကိုလူသက်တဲ့အလူအကျင့်မျိုးကိုဟောပြဆုံးမနိုင်မည်အဲ့တာမျိုးကိုလူတကယ်အလူရှင်နဲ့ချစ်စရာကောင်းတယ်ဆိုတာကသူများချစ်ပြီးဝိုင်းပြီးချီးမွမ်းတယ်ဆိုတာကဟိปัญญาရှိသူတော်ကောင်းတွေနာအနည်းအဆချင်းကပ်ပြီးတော့အဆုံးမခံယူပြီးတော့လူတဲ့အလူမျိုးကပုံမြတ်တာလေအဲနားလေအောင်ပြောရင်တော့တီလာမရှိတဲ့သူနဲ့ရှိတဲ့သူနဲ့ဘယ်သူကလူတာမြတ်အလူရှင်ဘက်ကပြောတာတော့အလူခံဘက်ကပြောစရာမလိုဘူးဘုရားအမှုရှိတဲ့တန်ခါတော့အရှင်မြတ်တွေတန်ခေါနာမဒုတိယနတ်တိတန်ခါမဒုတိယမရှိဘူးအလူခံပုဂ္ဂိုလ်ဘက်ကမြတ်ပြီးသားအလူအကျိုးကြီးဖို့အတွက်အလူရှင်ဘက်ကဘာရှိရမှာလဲတင်လာရှိရမှာတဲ့အဲဒါကတော့ဆရာကောင်းတမန်ကောင်းတွေစီမံဤခံပြီးတော့မှလူတာကအကျိုးရှိတယ်။ဘာပြောပြောကို၅ချက်လူလူ10လူလူ900လူလူ1000လူလူ9000လူလူ3000လူလူလူတလောက်ကအကျိုးရှိရင်မကောင်းတော့ကောင်းဘူး။ကောင်းနေဆိုပေမဲ့အဲ့ဒါလို့ကောင်းအောင်လူတဲ့ပုဂ္ဂိုလ်ဒီဟာကောင်းမြင်ပါတယ်ဆိုပေမဲ့လို့ဆရာတမန်တွေစီမံဤမခံမဲနဲ့လူရင်ကတော့မကောင်းနဲ့။အေးအဲ့ဒါယေရှုတော်ရှင်ဓမ္မတုဒ္ဒဆရာတော်ဘုရားကြီးသွားတတိယသူတခါကြီးတယောက်ကရှင်ပြုတ်မလို့ယူဟာဘက်မှာရှင်ပြုတ်မလို့ဆရာတော်ကငယ်ငယ်ဦးဇင်းတို့အွယ်ပေါ့ဦးဇင်းရင်းနဲ့အလူလေးကြည့်စီမံပေးတတ်မှလည်းအာတခါကြီးဝေမပါပါရစေနဲ့ဆရာတော်ကမဟုတ်ပါဘူးတဲ့တပြိတော့အကျိုးရှိရှိလူချင်းတို့ပါအကျိုးရှိရှိလူချင်းတို့ပါအရှင်မြတ်ကြည့်စီမံပေးပါတခါကြီးဝေမပါပါရစေနဲ့ဆရာတော်ကအဲ့ဒီယူဟာရောက်နေတဲ့ချိန်အာယဟန်တခါပဲနာလေးမှလုံမပေးဘူးလားလို့လည်းပြောရောဆရာတော်ကဘာလို့လဲကြည်စီမံလားအေးအဲ့လိုဆိုရင်ဦးစင်းစီမံညင်တို့စီမံမယ်ဒကာကြီးလိုက်နာမလားလိုက်နာမယ်ဒကာကြီးအလူအကျိုးရှိစေရမယ်ဆရာတော်ကဘလို့စီမံတော့ဆိုတော့ဒကာကြီးအလူကို၈နာရီဖိတ်လိုက်တယ်ဘယ်နာရီဖိတ်ခိုင်းဒီလိုစာရွက်နဲ့ဖိတ်တာမဟုတ်တရွာလုံးပြောဟစ်တာ၈နာရီကိုဘသူဘသူအိမ်အေးရွာမန်းတက်ကိုလာခဲ့ကြပါဗျို့ဆိုတရွာလုံးလာကြတာပေါ့၈နာရီရှင်းနိုင်လာတော့လေကျွေးုံကပိတ်ထားကျွေးုံကဘာလုပ်ထားပိတ်ထားတယ်ပိတ်ထားပြီးတော့ဆံတော်ကဘာလုပ်တော့ဆိုတော့ပလင်မော်တက်ပြီးတော့ရှစ်ပါးတီလာပေးတာယွန်းကလာစားတဲ့သူတွေကိုဘာတီလာပေးကဲတီလာမရှိတဲ့သူနဲ့ရှိတဲ့သူဘုဒ္ဓလူရတာအကျိုးရှိအလူရှင်အကျိုးရှိအောင်လို့ဆံတော်ကစီစဉ်တာပလင်မော်တက်ပြီးဘာလုပ်တာရှစ်ပါးတီလာပေးလိုက်တာပေးလိုက်တော့အလူကံပုဂ္ဂိုလ်တွေကယွန်းကလာတဲ့လူတွေကရှင်မသီလာတွေမရတော့လည်းရတော့နာယူဝတရားထိုင်ခိုင်းတယ်ယောဟန်စာကြောဆွဲဖို့လာတဲ့လူတွေတရားထိုင်တာနဲ့တိုးနေရောတရားထိုင်နေပြီနာယူဝတရားထိုင်ထိုင်နေပြီးတော့နောက်ထပ်နာယူဝကတရားဟောတယ်သီနာပေးတာနဲ့ဘာလဲဆို9နာရီခွဲလောက်ရောက်သွားတယ်အဲအဲ့ဒီတည်းမှကျွေးတာငချောက်ချက်ငချောက်ချက်နဲ့ကျွေးတာအမလီငချောက်တွေကောင်းလိုက်တာဒုံးချောက်တွေရောပစုံချောက်တွေရောဘာတွေရောကျွေးတာအဲ့ဒါယောဟန်လူတွေကဘာပြောသွားလဲခါညောင်းသေးတယ်ကွာတဲ့ဒီလိုမှန်းသိအင်းကငပိရင်နဲ့ပဲစားပါလေ။ဩသူတော်ကောင်းတို့အလူလူတတ်ဖို့ရာအတွက်အလူရှင်အကျိုးရှိအောင်ဆိုရင်ယမ်းပြီးတော့မလူပါနဲ့ပညာရှိတဲ့သူတွေနဲ့တိုင်ပင်ပြီးတော့လူပါ
นาเลี้ยงพี่อย่างลูกอย่างด้วยสิรนาตัวมีโอชิดีสิรนาบรมีโอชิเลยลูกชิเนตีบอกกันลูกเราไม่สวยงับยี่สิริกงกงมาบ่ลาสุราดีมาด้วยเนี่ยเลยงับยี่สิริกงโนมาเวสุราเนี่ยมาด้วยเนี่ยเลยงับยี่สิริกงเข้าบ่าบ่ลาสุราเนี่ยเช่นนั้นคุยกันเดี๋ยวสนองเดนอกี่สามสิบบาทสนองเดนอ่ะเดี๋ยวเท่าดูดาราสู้ดูดาราฮะแต่อุจเนี่ยบาทเลยคุยเรื่องนี้ละผมบอกกูนายแต่เราโกดูพอดมรักกูชี้แต่เราโกดูบ่กูนายแต่เราโกดูบ่อลูกันปกติกับพยายามมุชิดแต่งงานรอดีบ้านดูนานเลยสุดกูชี้ด่ากูดูด่าเป็นเราดูแต่เลยสุดกูนายแต่เราพอดมรักกูนายแต่เราเกิดจะท่องเนี่ยจะตีเนี่ยไปหานายจะท่องไหนเนี่ยจะตีมันไหนมึงบอกอยู่กันแบบท่านพยาบาลไหมอยู่กันแบบเก่งจะตีมันไหนเอาใช้ตีเลยไหนมาได้ท่านลูกโอ้ดูเราเขาเนาะกูจะทานเนี่ยกูไหนแต่เราโกลูจะลีกเอาอีลูด้านเนี่ยเป็ดแต่บิดอ่ะมันลูกินพิษแต่ด้านลีกอบย้อมีงับยี่สิบเด็กกูโนมาเวสหัวบิดอ่ะเส้นสันเด็ดดีเอาละถ้าก็อันนี้เนี่ยสูบบังดูเนาะกูหากูเอ็มาราเชจิซะไอ้มาเชื่อไปตั้งงานส่งกันมาสุดแต่ละเดียร์อันนี้เรียกว่ากูมีจีดว่าเวกันเองกันดิเบี้ยวจีก้าชาวเซ่เงี้ยก้าคนเซ่ส่วนเบี้ยวเวมันรู้แค่ชาวเซ่ดังเวมันดังงานเซ่ดังเวมันตัวอาวิทย์รู้หัดดูเลยมาพี่เยี่ยมมันรู้มันรู้อะไรบุ้งงับยี่สิอกงเนี่ยอกงเนี่ยอันนี้ที่มาโกงส่งกันเองไม่รู้ลูกยารมารู้แต่ช่วงที่ช่วงกันเลยลูนี่เนี่ยขามาลูลูโดยเชียเขาดูแลเขาบ้านเองแต่ช่วงลูชินเนี่ยลูนี่เนี่ยเข้ามามีผู้ชายมุจิเยวูมีผู้ชายเนี่ยดาวมันปีท่าเดียดูเลยขวดตัดตาท่าเดียตัวมันจีลูนี่ต้องมีผู้เนี่ยตัวมันจีเนี่ยลูนี่เนี่ยมีผู้เนี่ยตัวจีกูดูพิจารณาละอากูดูพิจารณาละฮะมาดูดูชมว่าทุกโง่จนจะไอ้ดีใจดีเนี่ยสวยตัวระดุยอ่ะมันลูกเองเนี่ยก็ดีลูดีจงอาเมสุระตีได้สามาโอ้ตัวเราเกาหลีลูเมสุยงกบีสีจีกงมาบ่อนานลูสิ่งมาพินเนี่ยกบีสีดีกงเนี่ยมาบ่อนานลูสิ่งมาพินเนี่ยงาบีสีดีกงตัวมาบ่อนานลูสิ่งมาพินเนี่ยเอ็ดลูสิ่งกะลีสีบีรอมาลูได้สามาโนโมยงกบลูตมยาอากุดูดีตัวนี้ถ้าจะลีกงอีโอ้ตัวเราเกาหลีพยาไลเชนดีเอ็ดีลูเชนลูได้ลูลูนี่เนี่ยปกติสีกแต่แกดูร้องอาเซมยัดดีกันอันนี้สักชิงกัจจลีกงอีประตูเรื่องชิงกัจดานเลโลมีตันดอนนันดาราบซันติเตียนยัดดานพิมาสานเรยอเตียนยัดดานคนนนนลงก็สองสิในยัดกงโตพิมาสานเรยอมีมยัดเดตีลันตมารีเตียนยัดเจนีก็เจนอมิวระกงโตตันดอโตเนี่ยเราหมู่พี่เดทโฮอาเซมยัดจีบังโลดีนังโทอลุลุดัดเดปโกเยอัตังโกตระหนักข้าขัดดินประจันดีชิงกัจจลีกงอีเสียรถตั้งอารมณ์เฉียมยัดดีกาลูเชียนทำมาโบชิงกัจจลีกงอีพันลูกผู้ชิงกัจจานเลสโอยีลูเนลูเชียงโอเตยาฮอบีโบบ้าฮอบีโบเอ็นนาลีโกดีกาทำเปียวเจน่าตีลูเนปกุรียูไนเนยาเป็นกุยงามโยชิเดเดมาตีตุนยาชิเดเนี่ยดูเราเขาเลยอันนี้สักกูน่ากับบิดอเตียฮอบีเลยถ้าเยจีเลยเนาะลูเรนลูเรสโอนาดีลูเรตุเรนลูเรกูเรนลูเรตะโชอลูชินิกาลูบีนบีอเตียมันนาพักนาลูบีนบีอเตียมันนาบุมันลูกิงกันเตียนายปูเขาเลยถ้ามาเชยข้ามาเต็นโอเชนลูบีนพาลูกมาเลยเตียนายามีเอดีเตียกูนาจาบีดีชิดอยันดามันอิดินยายันในบาดานที่อนาตวะโอ้ที่ยันนับริดาบังตุโรกงโลยันตั้งอาเซมยาบังโลดีเสียงธรรมโลดีกูเอ็งลุชิเอ็งโอลาจวาบีเดสโอดาดีบังโลกบีบุเตียฮอบีบุบังฮอบีบุลุชิมาตุมยาชิดเอควินชิลลุชิมาเสียรถตั้งอารอดีเอ็งจวาบีโดเตียฮอบีบุควินยันในนี้ดิยูดลาแต่ช่วงนั้นลู่ดันลู่เดียตุ้มยามมองเงี้ยมองว่าสิลู่ดันไม่อยู่เชื่อเอาไม่อยู่กูแต่ช่วงนั้นลู่ดันลู่เดียลู่บีเงี้ยบีอ๋อเฮ้ยยืดได้ช้าไหมตัวกว่ากูตาจีช้าเลยปะแต่ขนาดเลยโซดาโกซาเรจัวตัวเฮ้ยลู่เชื่อไปมาเนี่ยเฮ้ยลายเฮ้ยส่วนโอ้ยยังอ่ะเพย์ยังนี่รู้เลยเอ้ยยังมาทานไหนบุเลยก็ด้วยจีบเอาองค์ไก่ลู่ลู่ดันลู่ลู่ดันไปไก่เหมือนเนี่ยพงศ์ยิ่งสงกันไม่หากูไปยังสู้บีเพย์ยังจ่าได้
เด็กนั้นจะรู้ลูชินียาไปงูงาลูบินตียานาบุมยาอุนยาละโอ้ดูร้องกงโนเอตโลตียามิวนาลายาดีชิดอเสียรตังอารอริขอเดตียามิวกุนาลายาดีชิดอตอนอจินปกติยันดัมมันอจินเสียรตังอารอริขอพอญบยาสุสงมาเดตียาโกอลูเนี่ยเสบิโรนิพพานยาวจังตียาโกอีดะอีเฉยในอินญายาติปีอนาตวะอัตวะกิงกาควินกวาจะกงดีผิดอยู่ปรินิพพานดีปรินิพพานปุไนยะลีกุอีนิพพานยกได้สระหลุรู้ยกได้ล่ะเตียนานรู้ยกได้ล่ะเอไอ้ตันนี่เปลี่ยนมิมินิพพานตวาดะนิพพานยกได้สระที่หลุรู้ยกได้ล่ะเตียนานรู้ยกได้ล่ะดังนั้นหลุเสียไม่รู้ไม่ทีเนี่ยหลุได้ตระเตียชื่อได้ตัวกูมาเตียขอแม่ปกกว่าจั่วไปล่ะเช่นนั้นไม่ถูกครูပြောน่ะเอ้ยดิเมสิทธิ์แท้มาเปียวกูเปียวได้มั้ยเลลั่วซะเปียวได้บ่ฮู้ตริทาบีเปียวได้แค่นี้จังก็ป่วยได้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 อคันนาลุ่ยหินนี่โหหันผัดดีหาผัดโหหายุดดีหายุดตาอเชิงกုံเนี่ยเตียนฮ้อโพจ่าတော့5นาทีတော့ไม่ไปจ้ะตะเกนิพพานอยากจองกามตวะบวรตวะไตถะตวะอวิชชาตวะอัตวะฤกုံยังกုံยังฮ้อแม่เสียดอฤမျိုးจ้ะอเชิงกูไม่ไปจ้ะกูเด้ไอ้ลุอคันนาป่วยฤมาเตียนชินหลุมงนี่ဟုတ်လားတကယ်တမ်းလူတွေလူတွေဆိုတာဒီဘာရအောင်ယူရမှာလဲတရားနာတဲ့အခွင့်ရရအောင်ယူရမှာသဘောပေါက်လားမသိဘူးနေရတကအခမ်းအနားတွေတက်ဘူးပါတယ်ရောက်ဘူးပါတယ်အိုးတရားဟောဖို့ကိုအချိန်မပေးဘူးဟိုဟာဖတ်ဒီဟာဖတ်ဟိုလုံးဒီလုံးနဲ့ပြီးသွားတာတကယ်တမ်းဘုရားရှင်ကိုတော်မြတ်ကြီးလက်ထက်တော်ကလေးကမိမိတို့တွေကြင့်သိလန်းခဲ့တဲ့အဲ့ဒီတရားအစစ်ဒီဟာလှူပြီးရင်ဘာလုပ်ရမလဲတရားနာရမလဲမလူခင်ကလည်းသူတော်ကောင်းတွေရဲ့အဆုံးအမကိုလိုက်နာရမင်းလှူတဲ့အလူဟာမတိုင်ခင်ကလည်းတရားနဲ့ချမ်းရမ်းလှူပြီးပြန်တော့လေတရားနာအဲ့ဒီအခွင့်အရေးမယူလို့အရှုံးကြီးရှုံးသည်ရှင်းလားမသူခုပြောတာအခုမေးကြည့်ပါဦးမေးကဲတနင်္ဂနွေတိုင်းဆုံးလောင်းနေဘယ်နှစ်ရက်တရားနာလောင်းပြီးရင်ပြီးရောလောင်းပြီးရင်ပြီးရောလောက်တာမျိုးရှုံးနေနော်လှူပြီးရင်ဘာလုပ်ရမလဲလှူပြီးရင်တရားနာတရားကိုရအောင်ယူခက်တံကလူပြီးမယူတချို့များဆိုတွေ့ရကဲတရားခေါ်မဲ့လားဆိုအိုးအရှင်ဘုရားပင်မမှာတဲ့ပြန်မာတော့တယ်ဂိုင်ခဏဤတာကတန်ခါတော်တွေကိုကြည်ညိုတယ်လဲပြောသေးတယ်တန်ခါတော်တွေတရားခေါ်ပြီမဲ့လို့တော့အရှင်ဘုရားတို့ပြန်မာတော့တယ်တရားမကြည်ညိုရင်တန်ခါမကြည်ညိုဘူးတရားမကြည်ညိုရင်ဘုရားမကြည်ညိုဘူးဘုရားတရားတန်ခါအားလုံးကြည်ညိုတာတစိမ့်ထဲအရှင်ဘုရားအရှင်ဘုရားတို့လည်းပင်မမှာနဲ့စားပြီးရော့စားအေးယူပြန်ကြွားတော့ဘုရားတဲ့အဲ့လိုတွေပဲများနေတာဘယ်ဆရာတော်ဘယ်တန်ခါတော်ဘယ်ကိုရင်ဘယ်ဦးဇင်းမဲဖြစ်ဖြစ်ဆုံးအလူခံပြီးရင်တရားလေးတပုတ်တသုတ်တခွန်းတော်ဆုံးမလို့တတ်ကြတဲ့ပုဂ္ဂိုလ်ကြီးပဲဟုတ်တယ်မလားလူတော့လူတယ်ယူလားမယူလားမယူတာရှုံးနေအဲ့ဒါလေးခေါ်ကြတော့ဒီတရားခေါ်တာအမှန်ကတော့ဒီအလူရဲ့အကျိုး၅မျိုးကတော့ဆရာတော်တန်ခါတော်တွေလည်းခေါ်ပြီးသားတိလည်းတိပြီးသားပါပဲဒါနေအနိတန်တန်လူတဲ့နေရာမှာအကျိုး၅မျိုးရှိကြလေကုန်ဤဘယ်အကျိုးတွေလဲလို့မေးဘယ်အကျိုးတွေလဲလို့မေးတိလူတဲ့သူကိုအများဝိုင်းချစ်သည်လှူတော့လူတဲ့အမုန်းခံရတဲ့အလူမျိုးမလူနဲ့တန်တော်နံပါဇန်ဒီအဲ့ဒီအလူရှင်ကိုသူတော်ကောင်းဆိုတဲ့ပုဂ္ဂိုလ်အရှင်မြတ်တို့သည်အနိစ္စချင်းကပ်၍ရောက်လာကြလေကုန်ဤဘာလို့ဖို့တရားဟောပေးဖို့ကိုင်းဆရာတော်တန်ခါတော်ကြီးကြွားတာမကြိုက်ဘူးလားကြိုက်တယ်ကိုကအလူရှင်ဆိုရင်ကြွမှာပေါ့မလူတဲ့ဆိုလူစီဘယ်ကြွမှာတော့ဟုတ်လားဆရာတော်တန်ခါတော်တွေကအလကားကြွတာမို့ဘာလို့ပြေးဖို့ကြွတာဒါပေမဲ့ခုခေတ်ကခက်နေကြတာလေခုခေတ်မဟုတ်ပါဘူးသူဟိုခေတ်တုန်းကလည်းရှိတာပါပဲဒါတွေကအမလီဆရာတော်တန်ခါတော်တွေအိမ်ကြွမှာဆိုတဲ့လူတွေတပုံကြီးဘာလို့တော့ဆိုအိမ်ကြွရင်အလူခံလုံးလို့တဲ့ကိုကတရားတရားနေတာကိုကိုကတရားတရားအကောင်ဆရာတော်တန်ခါတော်တွေကိုလူတန်းနေအိမ်ကြွလာဆုံးမပြီးနေလမ်းရောက်ရင်အိုးနမဆုံးကြောင်းပါလာကြောင်းရောက်ရင်ဆုံးမပြီးတယ်အရေးကြီးတာဒကာဒကမတွေကဆွမ်းသင်္ကန်းကြောင်းစိပစ္စည်းလေးပါနဲ့လူထောက်ပံ့ဆရာတော်တန်ခါတော်တွေကဘာပေးရမှာလဲအဲဦးဇင်းတို့ဒကာတယောက်ဦးဇင်းတို့ကြောင်းရောက်တာတခြားကြောင်းနေမှာလဲလူပါလဲဦးဇင်းတို့ကြောင်းနေလူပါလဲခုလည်းပြောထားတယ်တခြားကြောင်းနေလဲလူကွာဦးဇင်းတို့ကတော့ကိုကြောင်းရောက်လာရင်သူတို့ဘာလူလူမလူလူလူအိုးကိုရောက်လာရင်ဆုံးမရမယ့်တာဝန်ရှိလို့ကိုရှေ့ရောက်လာရင်ဆုံးမတာပဲမကောင်းရင်မကောင်းတဲ့အကြောင်းမင်းဒါမကောင်းဘူးပြောတာပဲကောင်းရင်ကောင်းတဲ့အကြောင်းဒါကောင်းတယ်ဆက်လုပ်လို့ပြောတာပဲအဲ့ဒါတရားဟောတာပဲ
เดี๋ยวนี้ขอพอยมพี่สูสงมาเรามาตู้บาบิโอเลยสุดหรอเชื่อมยาเลยเดบิโดโดยังน้องว่าลู่ดันลู่นี่ด่าบ้ามาพี่ไม่อยู่อาวุธเลยเดบิโดโดส่วนตึงงานจังเซบีซีเลบะวัตถุบีซีลู่ดันลู่นี่จ้าเลยพี่ไม่อยากให้บูเลยเชื่อมพี่สิยังมาเดบิโดโดสู้ขันบิโดเลยเดี๋ยวนี้เลยโอ้สู้มาขันบิโดเลยเดี๋ยวนี้เลยโอ้ตู้ร้องกงโนเด็กเก็บบูดะบาดาวินตู้ร้องซีอาศิโดดีเสียดอตั้งงานโดดีอันนี้สัตว์เชิงกับบีอย่างอยู่ในสมาบาลเลโลมีเดียเช่นนั้นคุบยอดาอาเชมยาดูพี่อาเดอาเชมยาดูกันเอียนดีทองดูรูบังมันนิรามะหกกระนั้นวัดสุนันจิมยองมาเนี่ยพี่อาพี่อาดูพี่ดูมาอาเชมพี่อาดูรูสับิบริยดีเต็มบุเชิงมุชีบาพี่อาพญาชินกุรอมยาจีฮอดอมูเดตยาริโกผัดพญาชินกุรอมยาจีเนตุ้ยบุเฉยไม่ชีบาพญาอาเชพญาดูกันดาดีเอญาติทองดูโรบังโกควาช่องตาตนะบังมาตาตนะวนทั้งอเนเนพญาชินกุรอมยาจีเนตุ้ยพญาชินกุรอมยาจีเยอสงมาริโกยะอาเชพญาดูกันอายะปายะตีละตมาริปัญญาริจิตနိုင်มาเนพญาตะบี้ดอดูกันอาเชพญาดูตีละตมาริปัญญาริจิตจั่นจูโกอัธุเตอคาปริยัติปริบัติปริเวราตารณา3อย่างตันวนทั้งเนอคันโลเลเตไม่ชื่ออ๋องซะสร้างเยตองเยณีเยถ่ายเยจ้ํามาเยดิโลเลเตไม่ชื่ออ๋องตะบี้ดอดอกก็หลุดั้นไม่ยะเสพะยาตะบี้ดอดอกก็ปิสิ4บาเนทอดปั่นหลุดั้นบามีอะရှင်พะยาดอกก็ตะบี้ดอกโตยาลีตะคุ้นลောက်ตาเปลี่ยนปี้ดอมูบาพะยาโลเอดิสิ่งမျိုးชิมาพุทธบาตาห่มลาอมลีฮ้อเนี่ยตัวก็ม้อดาตึ๊ดๆๆเนี่ยฮ้อดาตรุก็อมลีน้าเลละมะเลละไม่ดีဟုတ်ကဲ့လားလှူပြီးရင်ပြီးရောလားလှူပြီးရင်ဘာလုပ်ရမလဲဘာယူရမှာလဲဆရာတော်တန်ခါတော်ကိုရင်ဦးစဉ်ဆရာတော်တန်ခါတော်အရှင်မြတ်ဒီစီကတခွန်းတဘာတာလေးဖြစ်ပြီးရအောင်ယူလိုက်ရှင်းလားဒါဆုံးလုံးသိပြီတန်ခါတော်တွေကိုလောင်းလှူကြတဲ့ဒကာဒကမတွေကိုငဲ့ပြီးတော့လာပြီးတော့ဟောပေးတာတရားဆိုကြည့်မိုက်တယ်ဆိုတာကိုပဲခံရတာအဲ့ဒါတရားပြီဟုတ်လားကုသလန္တဝိဇ္ဇဒုက္ခဝိပါကလက္ခဏာအကုသလန္တဝိဇ္ဇဒုက္ခဝိပါကလက္ခဏာအကုသိုလ်ဆိုတာသည်အပြစ်နဲ့တကွာမကောင်းတဲ့အကျိုးပေးသည်မိတ္တာကအကုသိုလ်ဘယ်သူခံရသည်ဟေးကိုမိတ္တာဘယ်သူခံရတာလဲရှင်းလားခုပြောတာဒါဆုံးတကံတကမတွေဖြစ်လို့တန်ခါတော်တွေအတွက်ဟောပေးတာကိုစားမိုက်တယ်ဆိုတာဒီလူတွေကမိုက်ချင်တာမမိုက်ချင်တာလားကိုမခံချင်တာလားဟမ်ဒီလူတွေမိုက်ချင်တာမမိုက်ချင်ဘူးလားမမိုက်ချင်တာလားခံရမှကြောက်တာလားဟောခံရမှကြောက်တာမိုက်တော့မိုက်ချင်တယ်ပေါ့အဲ့ဒါပဲမိုက်တယ်ဆိုတာမှတ်မိလားမိုက်တယ်ဆိုတာကိုပဲခံအဲ့ဒါတရားပဲဒါကြောင့်မဟုတ်မှသားတွေသမီးတွေမနေ့ကတညင်ဘက်သွားပြီးတရားဟောတော့သားတွေသမီးတွေပြောပြအဲ့တို့သမီးတို့လို့ဖုံဖုံငယ်တုန်းကအဲတာတနာပေါ့မရောက်ခင်တိ16 19 18 19 20စကိုင်းမြစ်ဘေးမှနေတာဝါဆိုဝါကောင်ရေတွေတက်လာအေးရေတွေတက်လာတော့ရေတွေငြိမ်တဲ့အချိန်တော်တင်းလောက်ကြတော့မြစ်ဘေးမှနေတာဆိုတော့ဘာလုပ်မြင်မှုတယ်တော့ငားများလာညားခဲ့ဘူးတယ်ငါကြီးတွေကတထောင်လောက်တွေရှိတယ်တပေလောက်တွေရှိတယ်တထွာလောက်တွေငါးနေကအမျိုးဆုံးငါးများတဲ့အသေးအကြီးနဲ့တွေငါးများတာအခန့်အစိတ်လောက်များဘူးတွေငါးများတာမိတာနဲ့မမိတာနဲ့ဘယ်ဟာကောင်းဟမ်မိတာနဲ့မမိတာနဲ့ဘယ်ဟာကောင်းမိတာကောင်းတယ်မိတာကောင်းတယ်တဲ့ဥစိတ်ကိန်းကမဖြစ်ခင်တော့ငါးများတာအခန့်အစိတ်ဘယ်နှကောင်မိလဲဆိုတကောင်မှမမိတကောင်မှမမိဘူးတကယ်လို့သာငားများတာမိနေရင်ငားများတာကိုသဘောကျငားတွေမိလွန်းအားကြီးရင်မြားယုံနေမကျေနပ်ပိုက်ကုန်ပြစ်လိမ့်မည်ပိုက်တွေတန်းလိမ့်မည်အင်းလေလံတွေဆွဲလိမ့်မည်ဟေးအင်ဂျင်နီယာလည်းမဖြစ်ဘုန်းကြီးလည်းမဖြစ်တငားတွေပဲဖြစ်မည်ဟုတ်လားငားများတာမိတာကောင်းတာမမိတာကောင်းတာဟမ်မမိတာကောင်းရင်စံကြရမများနဲ့ဘောဟုတ်လားသားတို့သမီးတို့ငားများတာမိတာကောင်းလားမမိတာကောင်းလားဆိုမများတာကောင်းတယ်တဲ့ကလေးတွေဖြေတာလူကြီးတွေကတော့ဘာဖြေလဲမမိတာတွေရောမိတာတွေရောရှုပ်ချက်ခန့်တို့သားတွေတို့သမီးတွေဘလို့ညာရှိတော့ငားများတာမိတာကောင်းလားမမိတာကောင်းလားဟမ်ဒီမဲ့ငားများတဲ့အကုသိုလ်ကိုလှုပ်လို့သာအကျိုးပေးနေရင်ဟေးအကုသိုလ်တငားတဲ့အပြင်ဘာမှဖြစ်စရာမလို့
ชิงลังคูบิโอนะกูฮะกูอากูดูลูลูมีนะอาจูมบีนะกูวันดาราอากูดูลูลูลูดาอาจูปีนี่นี่ดูรูปเช่นมันอาบูชิงลังคูบิโอนะมีจีเมดูดูเชทูระเป่าดากงนะมาเป่าดากงนะโอ้เป่าดากงนะมาเป่าดากงนะสุดเลยต้องเนี่ยลองนี่มาพี่เดี๋ยวมาทูระกงเลยเนี่ยต้องไม่เนี่ยมาหูต้องเนี่ยเอามาหนีมาปอกดากองเลยเดี๋ยวปอกดากองเลยเนี่ยเอ็งอะไรเว้ยด้วยจีเพย์ไอ้ดันในนากองน่ะมันในนากองน่ะฮะเอาไม่คู่มาไม่ยากดากองเลยดูเลยจ้าน่ะตุ้มยาพี่สีโคดามีดากองน่ะมันมีดากองน่ะดูเลยจ้าเลยเอ็งอะไรเตียบเว้ยเอ็งอะไรเตียบเว้ยไม่เดือดสุดาโซจีไม่เดือดสุดากูเวกขันยาดากองเนี่ยสุดากูเวกสัญญาดาเอร่าเดียบีลูยินเนี่ยอยู่ไรซะมาบารีอยู่อ่ะเมลูนี่เด็กตัวกูตุ้มยาชิดดีเอรีชิดเด็กคนยี่ยาอองยูลูนี่เด็กปกติสิโกเสียรถตั้งอารมณ์ดีอันนี้สัตว์เชิงกับบิดอเดียบีฮอบบี้ดีฮอบบี้เด็กเดียบีย่าอองยูเด็กยูดล่ะลูกพี่โอ้เช่นพี่เป็นแม่มาเลยพี่มาเราห้องมันในวันนี้เราพี่ยืนสักเรื่องฉันโดนมาบีอเมริกาสามชีวะกูเนี่ยพี่เราบ้านเราโชว์นี่โชว์โน่ไอ้เด็กด้วยฮอบบี้ท่าอะขันนั่งอะขันนารีอะขันนารีจีนบ้านจันเลยโอ้ตาตาหน้าด้วยยืนลีไรด่าเราเช่นนี้ฮารีเราพัชเช่นนี้ฮารีริพัชเซียร์เราตั้งอารมณ์เด็กเขาเราไม่สุดเลยยีท่าเด็กงามเนี่ยตาเลยเซมเนี่ยตาเลยไอ้เราตาตาหน้าสูงลาระถ้ากูตาตาหน้าอีห้องพี่นี่เด็กเอาไม่เนี่ยไอ้เราตาตาหน้าสูงลาระเช่นนั้นมันถูกคุยเยอะนะเฮ้ยลูยงเนี่ยปีมาละอยู่กูอยู่ยาองมาละแต่ว่าบางเดือนโอ้บาปเยอะเปล่ากูยังอุ้งเส้นเสียโน่ตั้งงานโน่นี่ตะคงตะบาร์ดเราหดได้เด็กปกติจีเบชาวเชียงพิยาโน่เด็กบีโน่ลูบีเองตะคงเราโน่ฮอบบี้บาปยาพอเราจูจีไรมันเลยด้วยจีเบนซีมีเบกเวดานีอันนี้ดังดังอันดูลูบีเองจูยาไปเมืองงานมีชีจักเด็กเอาเองพหุนอสนัตตปิยอหอติตุญญะฉิติลุบิยตุญญะฉิติเดกงโยยะอองยุตันโดนันปะสันติตุรโกงเนอนิสะฉิงกะปิเตยขอไปได้ญีเอดิเตยนี้โกยะอองนาจาไลซัมมายูโกยูปิอองยูไลซัมมาเอนะยูมะดาลิอัตวะกิงกะโลภะโทสะโมหะติย่อกิริตาติกิ้นปิรยะหันตาภิณิพพานยอกไนติหลุโลยอกตามะหุหลุราอะจองปิ่ปิรเตยนาควินยะเตยนายะโลนิพพานยอกติเขาหลังคุยเยอะนะแต่มีดีอาชีพชาวนอกรู้รู้เสียงพาลูกมาเนี่ยแต่ยันนาพี่เอางูนะแต่ยังกูชิงตัดตัดบินนะแต่คุณดูชิบานี่อัลลูรีบานี่ลูจ้าเนี่ยไซเนี่ยไวเนี่ยอันยิ่งเนี่ยยุคเนี่ยโลกอัลลูน้องเนี่ยยืดเส้นชามีสุรโยยืดเส้นขวดีไก่มีง่ายมาเดียมาเลยเขาดีบานี่มันเอาเอร่าชงเนี่ยเอร่าชงเนี่ยตาตาหน้าเอริดูด้วยย่อตัวบีตุ๊ดแต่เนี่ยมาตาตาหน้ามาดีบูดองพิโอลูยาดีดีแต่ยันนาจีเนี่ยสิมาไม่ใช่ด่ากัลยาณโอกิติตันโดอัปุเกสติกองเนจโจโซตันนิมะสันบะเวเปญนันยุ่ยตะติอัลลูลูเดปกโกอัลลูลูเดปกโกเยกงจุยสุอัลลูลูเดปกโกเยยะไนเนอโจเจสุอานิตันตะตินัมเบอร์3อะนีเนกองเนกงตะเรนถั่วติရှင်นันมะตุคุบโยดาอัลลูลูปุยกองเนกงตะเรนถั่วติเดเอริกองตะเรนตะชู่กะเน2ยะเบคันเนตะชู่กะ3ยะเบคันเนအမလီခဏိပဲလူတဲ့နောင်းလေးကြတော့ဟာမဟုတ်တာလေးလုတ်ကုန်နေဆိုတော့ဘယ်ကောင်းတဲ့ထွက်တော့မှာတော့အိုးသူတော်ကောင်းတို့လူတာကလည်းကုသူမခိုးတာကလည်းကုသူပဲမလူရင်နေမှာမခိုးနဲ့လို့ခဏခဏပြောတယ်တကယ်လူတဲ့သူကသူတော်ကောင်းဂုံတဲ့ပြန့်မွေးပြီးစီတော့ငါအလူရှင်ဖြစ်ခဲ့တဲ့ငါကိုအများကလေးစားနေပြီးငါမဟုတ်တာမလုတ်တော့ငါမဟုတ်တာနေမပြောတော့ငါမဟုတ်တာနေစိတ်မကူတော့အဲ့လိုမျိုးကို့နာမည်ကောင်းတဲ့ဂုံတရင်ကိုကို့အပြည့်မခံတာကိုယူတယ်လို့ခေါ်သည်ရှင်းလားလူတယ်ဆိုတာနာမည်ကောင်းရတာပဲလူတယ်ဆိုတာနာမည်ကောင်းရတာပဲအဲ့ဒီနာမည်ကောင်းကိုကို့ဘလောက်ထိခံနိုင်တယ်လဲမသိမချင်းမသိမချင်းဒီဘဝကြီးမှာမသိမချင်းအဲ့ဒီမသိမချင်းကို့ဂုံလေးတော့ကို့ဘာလုပ်ရမှာလဲထိုင်ရမှာနံပါတ်1လူတဲ့သူကိုသူများချစ်တယ်နံပါတ်2အလူရှင်ထာမောက်ဆရာတော်တန်ခါတော်တွေသူတော်ကောင်းတွေရောက်ပြီးတော့တရားဟောပြီးတယ်ဒါရီရအောင်ယူမှာနံပါတ်3လူတဲ့ပုဂ္ဂိုလ်ကောင်းတဲ့သတင်းထွက်သည်အဲ့ဒီကောင်းတဲ့သတင်းကိုမသိမချင်းမပြောင်းမပြက်အောင်စောင့်ထိန်ရမည်ရအောင်ယူလိုက်စမ်းမှတချို့ကလူတာကတတ်တတ်မဟုတ်တာ
หูหลังอลูหลังลูเร่ปกุลีอลูชินเยลูกงพิษตัวนี้กงเนกงตระเบียขำนำขำละมาขำเองเนี่ยนี่ไรซ้ำมาเอริตัดดีลีกอย่าเอาอยู่ไรซ้ำมาเราดำโยจารอกีฮีดำมาอนุบังกระดอฮอดีลูเรียแต่ยาจีจันจังงานีบิดอมาเกี่ยมเองเนี่ยนี่ไรมาบีลูอจิ้งสุราดีตีละงาบาตีละกูขอดีอัลลูชินันลูไลซัมมาลูยงเนมกาบูอัลลูชินดิงาบาตีละโกลงอองเนยะมีบาลงอองเนยะเมลูมาบ่อฉิงนี่เดลูมาบ่อตูอะบายีลุซาเนดาโกบายีบะโลลุเนดาโกโลตูเมอะแก่เยขันยะดาฉิงมุงกันยะเนหาโกมะยะรอบูอัลลูชินเนงาอัลลูชินเมโลผิดพูยิงกู้กုံลีโกกู้ทิ้งไลซัมมาบากုံเลโลเมงาบาตีละลงเนกုံฉิงนันคูบยอดาตุ้มยาอัตแต่มาแต่เนี่ยตุ้มยาอุตส่าห์มาโค้เนี่ยตุ้มยาเอียมาลงจูเนี่ยเลี้ยงยาวจวบปานว่าปีมาเบี้ยเนี่ยโอ้ตุ้มเราคงโนตีตีเย่บิ้มเงก็สอดโลซางก็เย่สร้างอะไรก็มาต้องเนี่ยมาสร้างเนี่ยมาลงเนี่ยไอ้ดิงาบาตีลานเนี่ยมากินเนี่ยกงงาบาตีลานลงจูร้านเดียวมาชีเด็กกงโยกูย้ายอยู่ไปกูมาชิวนาชีละโอ้ตัวลูราลูยงเนี่ยมากับอู้ตีลานกันเลยกูจินตีลานกันเลยติดกงนะအမလီလူကလေးစားစရာဟဲ့လို့အဲ့ဒီဂုံမျိုးအဲ့ဒီဂုံမျိုးကိုအကြောင်းကိုအတိဆုံးလူယုံနဲ့မပြီးတိလန့်လဲစင်ကြယ်အောင်ကြိုးစားစမ်းမှာလူယုံနဲ့မပြီးဘူးတိလန့်လဲစင်ကြယ်အောင်ကြိုးစားစမ်းမှာတဲ့အဲ့ဒါအရေးကြီးတာပဲဘယ်နှမျိုးရပိုင်ခွင့်ရှိတိသူများချစ်တယ်တချို့လူသာလူတယ်အဲ့ဒါမယူနိုင်တဲ့လူတွေတပုံကြီးနေတရားနာခွင့်ရတယ်သုံးနာမည်ကောင်းထွက်တယ်နာမည်ကောင်းထွက်တယ်တရက်နဲ့ရက်တည်းမြောက်လူတုံးသာနာမည်ကောင်းထွက်ပြီးအကုန်ချင်းမွမ်းတာနှောင်းနေကြတော့ကဲ့ရဲ့ခံရတာမျိုးမလုံးနဲ့လေးငါးပါးတိလာတွေလုံနေငါးပါးတိလာမကင်းတိလာကိုတသက်လုံးစောင့်ရှောက်ကုန်ပြီးဟေးမလူတဲ့သူတိလာပျက်စီးနေတာကိစ္စမလားလူတဲ့သူတွေတိလာတော့ဘာဖြစ်ရမှာလဲလုံရမှာတဲ့လူတဲ့သူတွေတိလာလုံအောင်လေးလိုက်စမ်းမတိတိလန့်နဲ့ပတ်သက်ပြီးတော့သူ့အသက်ကိုတတ်မဲ့အစမ်းကို့အသက်သာအသေးခံမဲ့ဆိုတဲ့စိတ်မျိုးမွေးလိုက်စမ်းပါရှင်းလန့်ခုပြောတာတိလန့်ကြည့်မှုန်ကြည့်နီးပြောတာပါတိလန့်နဲ့ပတ်သက်ပြီးသူများကိုတတ်ရမဲ့အစသူများကိုသိစေမဲ့အစကိုပဲအသေးခံလိုက်မဲ့ဆိုတဲ့စိတ်မျိုးမွေးရတယ်မမွေးနိုင်ဘူးလားမွေးနိုင်လားမကြည့်ကြရမွေးနိုင်မှာနေတယ်အမလေးတို့ယုံအဲ့လောက်များလွယ်တာအောင်မေ့လို့တကယ်တည်နာကြည့်လို့ရှိရင်သူများအသက်ကိုတတ်မဲ့အစားကိုသာအသေးခံမဲ့ဆိုတော့စိတ်မွေးဘာနာတိပါဒသိခဘုံနဲ့ပတ်သက်ပြီးတော့အဲ့ဒါလုံးမွေးလိုက်စမ်းပါအာဒိဏဒါနသိခဘုံနဲ့ပတ်သက်ပြီးတော့ဟေ့သူများပစ္စည်းခိုးမဲ့အစားကိုပစ္စည်းပဲမလုပ်ချင်သည်ပေးလိုက်ချင်သည်ရှင်းလားခုပြောတာသူများပစ္စည်းကိုအိုးအတုတစ်ချောင်းတော့မယူဝချမ်းစိတ်တော့မယူဘူးအမလေးတက်မဲ့တဲ့စိတ်နဲ့လှဲ့တော်မကြည့်ဘူးအဲ့ဒါလုံးနေအောင်ကြည့်လိုက်စမ်းပါအိုးသူတော်ကောင်းတို့သူများပစ္စည်းကိုခိုးမဲ့အစာကိုပစ္စည်းတာပေးလိုက်ချင်နေတဲ့အဲ့ဒါငကိုကလေးကအလူရှင်နေမှာအဲ့ဒီစိတ်ရှိပြီလားအလူရှင်နေရဲ့စိတ်ကိုဖျောက်ဖျက်လို့မရဘူးတဲ့အလူရှင်နေရဲ့စိတ်အလူရှင်နေရဲ့စိတ်ကိုပစ္စည်းကိုပေးမယ်ကိုပစ္စည်းကိုပေးမယ်ဆိုတဲ့စိတ်ကလေးပေးလိုက်စမ်းပါလေအဲ့ဒါလိုပဲငါးပါးသီလနဲ့ပတ်သက်ပြီးတော့သူများအင်ရလဲမလွန်ချူအောင်လိညာဝါကြွပန်လွားပြီးတော့လဲမပြောအောင်သေးရည်သေးရဲ့ဘိမင်းကစောလောစားအရည်လဲမတော့အောင်အဲ့ဒီအကျင့်မျိုးတွေကျင့်လိုက်စမ်းပါမင်းညာကတော့ပြောခဲ့ပါလေဟောခဲ့တဲ့တရားကလူတိုးပူလျှော့တယ်ဘာတရားလဲအသိဉာဏ်ပညာရှိတဲ့ပုဂ္ဂိုလ်တွေကလူတိုးပူလျှော့လုပ်တတ်တယ်လူတိုးပူလျှော့ဆိုတော့ကိုယ်မှာသီလတမာတိပညာတွေလိုးနေပါလေတူဖြည့်ကိုယ်မှာသီလတမာတိပညာတွေလိုးနေပါဖြစ်လေတူဖြည့်ကိုယ်မှာမဟုတ်တဲ့အကုသို့မဟုတ်တဲ့အလုပ်မဟုတ်တဲ့အပြောတွေပိုးနေရှော့တရားအထုတ်တယ်ဆိုတာအဲ့ဒါပဲလိုတိုးပူရှော့ဘာလို့လိုနေလဲဆိုတော့တီလန်းလိုနေဘာလို့လဲတိုးဖြည့်ပေါ့လိုရင်တိုးထည့်လိုက်ပေါ့သူများအသက်သက်မဲ့အစားကိုသားအသေးခံမဲ့ဆိုတဲ့စိတ်မျိုးကိုင်းမလိုဘူးလားလိုလားလိုတာဒီတိုးထည့်ပေါ့သူများဥစ္စာခိုးမဲ့အစားကိုပစ္စည်းသာပေးလိုက်ချင်တာဆိုတာဘာလို့လိုက်ရမလဲလိုနေရင်တိုးရမှာပေါ့အဲ့ဒါတရားကျင့်တာပဲလိုတိုးဒီလိုဒီမှာပိုးတာတွေဘာတွေရှိလားဘာတွေပိုးနေတာလဲဆိုတော့မဟုတ်တဲ့အလုပ်ပိုးတွေလုပ်နေတာကိုဘာလုပ်ပြလဲရှော့ပြလိုက်တော့မဟုတ်တဲ့အပြောပိုးတာတွေဘာလုပ်ပြလိုက်ရှော့ပြလိုက်မဟုတ်တဲ့ရုပ်တွေစဉ်းစားတဲ့အပိုးတွေကို
ชอบยังไงดอเช่นนักขุบยานะเดียร์อาทุ่งดาเดือดเด็กขุบยานะเดือดเดียร์อาไม่ทุ่งจุงนัททุ่งเช่นนั้นไม่จีเม่ปีมิวปีมิวทัวร์อาศิเรมุลาปีมิวทัวร์เดือดเย่ปีมิวมาทัวร์เว่มันนี่ในเนื้อเดือดเย่มันเนี่ยมันเนี่ยลับให้ยิ่งมาต้องเพื่อมันนี่ในเนื้อเดือดเย่มาดูว่ากิเลสอะไรโลไลดูดูไปเขาหล่าเขาหล่าเนี่ยไอ้ยาเวงานีกอพีมาต้องเพิ่มมันในเนี่ยดูยะเพิ่มอยู่โทรเนี่ยดูยะไปดูว่ากิเลสอะไรไล่ฮะดูดูไปแกกอพีนี่เราพยายามขนาดทำบ่งไงยันนี่กูกูดีอ่ะก็มาจีเวมันในเนี่ยดูยะเพิ่มอยู่มาโทรเวมันในเนี่ยดูยะไปดูว่ากิเลสอะไรไล่ฮะเขาเกินนะทำไมเนี่ยนี่คนนั้นเราสูบบาสวยเนี่ยจ้ะเป็นผิวสวยระล่ะกุริยาสวยระล่ะมาเกยอะไรโอ้ดูน้องของหนูทบปองเลยสมัยเอร่าดีมาลูกมาพี่ลูกลูกนี่ย่าดาล่ะอโปลูกดีล่ะเอ็ดีอโปลูกดีกูบาลูกบีมีเขาล่ะแต่ยังจีเนี่ยสุดอโปลูกดีกูอโปอพยพดีกูที่รู้ดีอโปอพยพดีมาดิชอบบูล่ะฮะที่ว่าสักอปูเบียร์อะไรลูลูเบียร์อะไรเก็บเบียร์ลูนี่เนี่ยตีละตมาดีเปลี่ยนยาจ้าเราไม่พี่บูดีอปูนี่เนี่ยอปูลูกดาเบียร์อะไรเจ้าหน้าดีจ้าเราเลยไม่ชอบบูดีก็มีจีบังไหมเอ็งที่ดีไปเรียนบูดได้มั้งล่ะเอ็งที่สานี่กันซะยังเอ็งที่สานี่กันซะยังนี่ลูกเส้นนี้จ้าเลยเซนเราจะไปสุดเลยเอเย่เบเองอ่ะชอบดีมั้งเซนเราจะเรื่องเองอ่ะชอบดีมั้งเลยเบเองอ่ะปูดีมั้งพอลูกเราสูชอบมันน้ำยอลูกพอชอบเป็นเซนดันตัวอะไรพอกันมาเกิดตัวอะไรเปียงอะไรทั่วบุจุจุเองดีดีทั่วกุดีดีดีน้อยละตึงทางละไอ้กองเลยกองเลยอเมริกาไปอเมริกาเองก็เรียกสู้เดี๋ยวนี้บางครั้งผ่านนี้ยานี่เทลุยาบาดีเด็กข้าแค่บีโรลียี่ลีบาลีชอนนี่บุลแลมีบาลูด้าตีนท่าละจู่ๆเองได้เข้าตีนไหนเข้าตีนเราเทสยามชิโร่จู่ๆเอจีเดทเทพอเอจู่ๆเอจีเราจะจีเดียนเทอเมริกาจู่ๆเอจีโอเชยท่าละแดนซี่นี่ละเอมาโอ้ดูร้องกันโอ้กูเอมาอัลฮัตตาอเมริกาเดียร์ฮาริดองมันลบยึดในเนี่ยปกกูดีบลูลูเดียร์ยามีฮู้ล่ะดิแม่ลูราดิบาลูอ่ะมาเลยปะเนี่ยลูราดิชั่วมาดูก็นกว่ามันลูนี่บาเลยสมชั่วสรบาบาตั้วเจียนออกมาลูราดิผิดตูอ๋อเนี่ยปูราดิมาบาลูอ่ะมันเนี่ยละเพยมาตอกเพยมันในนาดีไอ้น่ะลูลูล่ะปูลูล่ะอปูลูกดีตะยายาจิอปูดิบาลูกดิโกซ้าแม่อสาสุไลซ้ํามาพญาอมุชิเดตังกะรออาศีญัตติโกล้องดูยะอ๋อเช่นน่ะครูပြောน่ะยันตอนธรรมอิเดญญาญปรินิพพานติอันตวะเสียรอตังฆารอดิส่งมาปิดาโกตานาถองยะยิเอดิปกโกดิติเตยาดิติปิรออนาตวะโลภะดิเลเวมะโลรอหุล่ะโกอั่วโลภะดิปูเรโซราติปิโกอั่วดอธะดิเนอปูอลุดิปโยมิลุ้มมิจะลีกงอิโกอั่วโลภะดิเนอปูอลุดิลุ้มมิปโยมิจะลีกงอิโกอั่วโมหะดิเนอปูอลุดิลุ้มมิปโยมิสิ้นซาจะลีกงอิโอ้ตูรองกองโนสิ้นตาไล่ซ้ํามาตะนี่ตะนี่โลราดิผีนี่ดาล่ะอโปรีลุ้มนี่ดาล่ะเปลี่ยนจ้ะတော့မဟုတ်တော့อโปรีลุ้มနေจ้ะတရားမရจ้องဟုတ်လားတရားအထုတ်ချင်းဘာတွေしょမဲဘာတွေしょမဲမွေးတော့မွေးလိုက်ချင်းနေしょနိုင်လားကို့မှာอโปรีဘာတွေရောရှိလားอ๋อเอปี้น่ะเว้ยปี้น่ะอมลีโกหกโกหกบดีนี่ใส่นี่โกหกโกเลยตะยาเลอ้าท่องนี่อหุธาอมลีชุ้ยแม่แม่นายาอ๋อโลมีเลกောက်ฉีย่าอโปหลุบหุดมุล่ะฉีล่ะไอ้ลูกนี่บาดิฉีล่ะกะนี้อ่ะซะบีมีโกอ่าบ่ฮู้ปูไอ้ลูกไม่ลงแล้วจะอุสิกไงนะมีไม่ฉีเนี่ยฮ้อตัวได้เพียงอุ้มเหมือนเนี่ยอาจารย์ชื่อโหลหลูยินเนาะบาหลุบไปฉีไปบ่ดาใบแม้โกก็ตะนิดตะนิดบาดิหลุบนี่ดาเมียตีละก็โกตีละพญาอมุชิเดตังกะรออาศีญัตติโกซ้นล้องน่ะอโปอลุ้มะหุโลโลลุ้ดาชินน่ะ
ทานาริลูนีบาดีดีลูไลซามาตีลานีลูนีบาดีดีเจไลซามาตมาดีดีลูนีบาดีดีโจซาไลซามาปัญญาริลูนีบาดีดีอัธุไลซามาลูราดีโกปูตระปูตูลาอองผิไลซามาปูราดีโกรอบาลุปิเมဟုတ်လားတရားကျင့်တာခက်လားလူရာတွေဘာလုပ်မလဲဖြည့်ပိုရာတွေဟုတ်တယ်နော်တရားနာလို့သိတာတဲ့တရားမနာရင်ဟုတ်လားဒါမြင့်အခုတရားနာနေတဲ့ပရိသတ်အပေါင်းသူတော်ကောင်းတို့လှူရင်ပြီးရောလောကမှာလားလှူပြီးရင်ယူရအောင်မလားလှူပြီးရင်တရားနာလို့ယူလိုက်တာဟာလေယဟန္တာဖြစ်နိုင်တယ်တရားနာပြီလို့အတိတ်တွေတို့ယဟန္တာဖြစ်နိုင်သည်ယဟန္တာမဖြစ်သေးတော့အနာဂံအနာဂံမဖြစ်သေးတော့တက္ကရာဂံတက္ကရာဂံမဖြစ်သေးတော့သောတာပန်သောတာပန်မဖြစ်သေးတော့ကလျာဏပုထုဇဉ်ကလျာဏပုထုဇဉ်မဖြစ်သေးတော့အန္တပုထုဇဉ်တော့ဘယ်ဖြစ်တော့မို့တရားနာပြီပြီတရားနာလိုက်လို့အတိတ်လေးတိုးသွားပြီဆိုမိုက်တယ်ဆိုတာကိုယ်ပဲခံရတာမမိုက်တော့ဘူးကောင်းနေဆိုတာကိုပဲဆန်ရတယ်ကောင်းအောင်နေတော့မယ်ဆိုလိုက်တာနဲ့ကိုယ်စိတ်ကလေးဟာကြည်လင်းလာပြီအလူရှင်နေရဲ့စိတ်တရားနာရရင်ဘလောက်စိတ်ကလေးကြည်လင်းလာတယ်လဲမေကာယတ္တဘေဒာပရမရဏံတက္ကံသူကတိန်တက္ကံလောကံဥပပစ္စတိအိုတရားနာနေတဲ့ပရိသတ်အပေါင်းသူတော်ကောင်းတို့အလူလူယုံနေမပြီးလူပြီးရင်မလုပ်ရအောင်မြည်ယူကိုယူအောင်မြည်အောက်ထစ်ဆုံးအဖြစ်တော့တရားနာတာလေးကိုရအောင်ယူလိုက်ရှင်နေတော့ခုပြောတာเซรตังกาโดดิกะลุเวปิสิโกโลจินโนไลด่าหมอบาฮ้อเปโบตะยันฮ้อเปโบอซ้อมมะเปโบไลด่าရှင်းล่ะเซรตังกาโดดิซ้นซ้ําเมตตาမျိုးမရှိဘူးသင်္ကန်းเมตตาမျိုးမရှိဘူးတဲ့ဒကာဒကမတွေကိုตนาလို့ဘာလေးဟ้อเปโบအဲ့ဒီတရားလေးသာဟ้อเปလို့အတိတိုးလောဘဒေါသโมหะတွေယော့ရင်အ ਨੇ ဆုံးတော့လူပြည်နတ်ပြည်ကိုရောက်သည်လူပြည်ကသင်ရင်နတ်ပြည်ကိုရောက်တယ်တဲ့မရောက်ဘူးလားရောက်လားအကျိုးဘယ်နှမျိုးရှိတစ်လူချစ်တယ်အလူရှင်အဲ့ဒါရအောင်ယူနှစ်ဆရာတော်တန်ဃာတော်တွေကိုစီကြွလာပြီးတော့တရားဟောပြီးပဲနာပြစ်အောင်နာသုံးနာမည်ကောင်းထွက်တယ်အပြစ်မခံနေတော့လေးအလူရှင်တွေဟာသီလဆက်ပြီးတော့ကျင်းတဲ့ငါးပါးသီလနဲ့မကင်းမကွာနေတဲ့တတန္တရာလုံးနိဗ္ဗာန်ရောက်တဲ့ ठी နောက်ငါတည်ပြီးရင်မြေကြီးလက်ခတ်မလွဲကောင်းတဲ့လူပြည်နတ်ပြည်ဗြဟ္မာပြည်ကိုရောက်တယ်တဲ့တရားနာရတဲ့ဂျေစုဘာဂျေစုလေဒါကြောင့်မို့အခု96ကျင်းမြောင်လားဟုတ်လား96ကျင်းမြောင်ဆုံးလုံးသင်းကတရားပွဲကြီးကျင်းပတာဟာတဲ့လှူယုံနဲ့မပြီးဘဲနဲ့ဘာလုပ်တာယူတာပါလှူယုံနဲ့မပြီးဘဲနဲ့တဏှာကြီးလည်းပြည့်ပြီဦးဇင်းတို့ပန်းနေမနင်းတာကခုနပမ်းမနေမနေကြော်တက်တယ်လေဘောဓိကုမာရမင်းသားသူ့အိမ်တက်မှာအဝတ်ဖြူကြီးခင်းထားတယ်လေကားတက်ဘုရားရှင်ကိုတော်မြတ်ကြီးကကြွအဲ့ဒီထိတ်မှလေကားတက်ရဲ့ထိတ်မှအဝတ်ဖြူကြီးလေကားပေါ်ခင်းထားတော့ဘုရားရှင်ကိုတော်မြတ်ကြီးကမနေမနေရက်နေဘုရားရှင်ကိုတော်မြတ်ကြီးကညီပွားအနန္ဒာအဲ့ဒီအဝတ်ဖြူကြီးဖယ်ပြစ်လိုက်ဆိုတော့ရှင်အနန္ဒကမဖယ်သေးဘူးတစ်ခါပြောမဖယ်နှစ်ခါပြောမဖယ်သုံးခါပြောမဖယ်တော့ဘာလို့ဖယ်ရတာတုံးဆိုအဲ့ဒီအဝတ်ဖြူခင်းထားတဲ့ပုဂ္ဂိုလ်ကဘောဓိကုမာရမင်းသားနဲ့သူ့ဇနီးကလေဇနီးမောင်နှံကအဝတ်ဖြူကြီးခင်းပြီးတော့ဘုရားရှင်ကိုရောမြတ်ကြီးဒီအဝတ်ဖြူကိုသာနင်းတက်လို့ရှိရင်တဲ့သူတို့သားသမီးရရပါလို့ဤလိုဆူတောင်းပြီးခင်းထားတာဘုရားရှင်ကိုရောမြတ်ကြီးကမနင်းဘူးဘာလို့မနေတာတော့ဆိုရင်အဲ့ဒီအမျိုးသမီးနဲ့အဲ့ဒီအမျိုးသားဇနီးမောင်နှံမှာတာသမီးရဖို့ကံမပဘူးတဲ့ဘဝတစ်ခုကပင်လေတဲ့လေမြုပ်ပြီးတော့သင်္ဘောမြုပ်ပြီးတော့ကျွန်းတကျွန်းမှရောက်တဲ့အချိန်တေမာသူတို့တေမာဆိုပြီးသူများအသက်ငှက်ဥငှက်တွေကြက်တွေဥတွေဖူးတွေကိုစားလာအဲ့ဒါကြောင့်မို့တာသမီးရဖို့ကံမပဘူးတဲ့ဘုရားရှင်ကိုရောမြတ်ကြီးတကယ်တက်နင်းလို့ရှိရင်ဟာဘုရားရှင်ကိုရောမြတ်ကြီးတက်နင်းတယ်ငါတို့ဆူတောင်းတယ်မပြေဘူးဆိုဘုရားရှင်ကိုရမြတ်ကြီးကိုစော်ကားပြီးတော့အပြစ်ကြမှာပေါ့သဘောပေါက်လားအဲ့ဒါကြောင့်မနင်းဘူးဦးဇင်းတို့လည်းဒီပန်းနေတဲ့နေရာမှာဒီပန်းဘလို့စိတ်နဲ့ခင်ထားမှာကိုလည်းမသိဘူးလေမနင်းတာကောင်းတယ်အမလေးဆရာတော်ဦးစိတ်ကနေနင်းတို့ထီပေါင်းရပါတို့ဤချဲပေါင်းရပါတို့မပေါက်ကို့ဆဲမှာမနင်းဘူးပြောမရဘူးဘလို့ခင်မှမသိဘူးလေနောက်တစ်ခုရှိတာကပန်းလေးကိုနင်းသွားရင်ဘန်းဘန်းဖြစ်ဖြစ်နင်းလိုက်တာနဲ့တပြိုင်နက်စိုးနေတဲ့အချိန်လမ်းနေတဲ့အချိန်ပြန်မကြွားဘူးလားကြွားလား
ปงมันนี่เปลี่ยนจ้าตัวอเมริกาเสียดอกันนี่บิดอเปลี่ยนจ้าตัวเดชูรีเดลันนี่เนี่ยบาลูเดียมรู้เสียดอกันจังยาระนี่เนี่ยเป็นเรื่องยูโรมยูบูดีได้ไหมดิไอ้ลูกลูกสาวเราเนี่ยเด็กบงยี่ไอ้ลูกมีอะไรเบี้ยวมขันไหนมูท่านนั้นโอ้โหโจดีโจอินทรีย์เด็ดเบี้ยวเบี้ยวโจช้าไปไรอยู่มีอะไรเยจีเลยบัดดูกันภาษาเนี่ยเข็นทำมากูไม่ดีไหมฮงลาไอ้นั่นเด็กบงมันเนี่ยมาบูอินทรีย์เบี้ยวคุณมาเสมอควาดได้ไรดันดิเตียนาบริดาบังตุโรกองดูเตียนโดนเนปเดบิติเซียเดียมีอะไรบ้างเดเด็กเรียนจาโดยมันในงานเย่บุดันตาตนาโดมาส่วนแต่งานจงสีพิสิลีวานีโอ้ลูลีดีไม่ใช่เดี๋ยวองทักปันนี่เนี่ยดังดังมาดีกว่าเชียร์รถตั้งงานรถดีไปกับบาปีบุเวียจีท่านเจ้าโมดังดังมาดีกว่าเวียลูบินปีอ้อมลูกบ้านเนี่ยลูบินยูไลซ์แม่เด็ดลูบินบาลูบ้านเนี่ยลูบินยูเองเนาะอันนี้ส่งนับยาวเลยเอ็ดีกันจะเซ็นเตอร์ไปรอต้นแบบดังดังอันนั้นกันพี่ไปรอยังหันหน้ามาพี่ไหนมึงพี่ไหนล่ะพี่ไหนมาดีดีดังจังบอกก็จะชอบจริงเนาะบางอย่างส่วนลงดีนี่มาพอบีเกบาร์เองเป็นสกันนิบัติเองก็ดันนี่ตันตันตุกตันกูชีกันมูท่าบีโรอันยันนั่นเลยองพิอกบีเกบาร์เองลูบินยูไลซ์แม่เด็ดลูบินแต่มีเมจิเมย์ยังน้องกันลูเลลูเกเดยูโรไม่ยูเกบูเด็ดไม่ชงนะชงลาคนนี้กันสามบีโรลูเลลูบะอยู่เลยอยู่บ้าเด็ดเตียนนาปริดาบังตุโรคงดูลู่เลยลู่อยู่เลยอยู่เดอด้วยกูกูอเมียเลยชิดเดนามีกองเลยชีเดตีนันเลยไม่เปียบหูเนื้อส่งเนบียาวเด็ดน่าส่งเตียนนาดากูอยู่เลยยาตาพี่เตียนอติรีตู่ปีดกูตู่รีบาตู่กองโยชันนาดีสันซาคันซาบีในบันทียังในมาเดในบันทียังในยังในเมียเมาปิ้วในเดตุโรคงดีพิจาร์ภาษีคงตัดดี